କେହି ନାଇଁ ଆସବା ଟୁରକୁ? ଯା ତ, ସବୁକେ ଡାକି ଦେବ। ଡାକମା? ହଁ, ବୋଲ, ମୋବାଇଲ ଆଛେ? ଆଛେ। ଇଟା କେତେ ଟଙ୍କା? ଏଟା? ହଁ। 10 ଟଙ୍କା। 10 ଟଙ୍କା। ଇଟା କେତେ ଟଙ୍କା? ଏଟା? ହଁ। 10 ଟଙ୍କା। ସବ୍ 10 ଟଙ୍କା। ଇଟା ହରେକ ମାଲ 10 ହବ। ଆଉ ଗୁଟେ ବୋଲ, ମୋବାଇଲ ଦେଖା। ଏଇ ମୋବାଇଲ, ଏଇ ମୋବାଇଲଟା କେତେ ଟଙ୍କା? 5 ଟଙ୍କା। 5 ଟଙ୍କା। ଏ ମୋବାଇଲ କେନ୍ତା ଚଲସି ୟାର? କହିଦେବି। ହଁ, ହଁ। ଏଇଠି ଜାକିଲେ ଲଗେଇ ହେଇଯିବ। ଏଇଠି ଜାକିଲେ ଲଗେଇ ହେବା? ହଁ। ଆଚ୍ଛା, ଆଚ୍ଛା। ତୋର ଫୋନଟା ଟିକେ ମୋର୍ ନିକେ ଲଗେଇ ଦେ, ଲାଗୁଛି କି ନାଇଁ ଯେ। ହ୍ୟାଲୋ? ନମ୍ବରଟେ ଜାକବୁ ହେଲେ ସିନା ଲାଗବା, ହ୍ୟାଲୋ ବୋଇଲେ ଲାଗବା। ହଁ? ହଁ। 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 ହ୍ୟାଲୋ। हाँ, हेलो। सुभाता है कि नहीं सुभाता है? सुभाता है। सुभाता है। हाँ। ଯେ, ଆଉ ମୋବାଇଲ ଭଲ୍ ଭଲଟା ଅଛେ। ଅଛେ। ଓହୋ, ଆଉ क्या कहता था कि मोर दुकान अच्छा है। हाँ, और क्या करता है? मैं मोबाइल बिकता है। बिकता है? ओ, अच्छा, अच्छा। और क्या करता है? ଆଉ ଅଛି ଯଦି ମୋବାଇଲ ବିକୁଛେ କହିଲେ କାଟବ। ନାଇଁ। କେନ୍ ଗୁଟେ ଏଟା ବଢ଼ି ଦେବ। ବଢ଼ିଛେ? ବଢ଼ିଛେ, ବଢ଼ି, ବଢ଼ି ଦେ କହିଲା। ଓ, ଭରି ଦେ ବୋଲଛୁ। କି ଶୁନି ନି ପାରେ ତୁ। ଲେକିନ୍ ବହରା ପଇସା ଦେଲେ ଯାଇ ଏଟା। ଏଠି ପଇସା ନେଲେ ନାଇଁ ଦିଏ। ପଇସା ଦେଲେ ନାଇଁ ତ। ପଇସା ନେଲେ ନାଇଁ ଦିଏ। ଉଧାରୀ ହେଲେ ଦେଇ ଦେଇଥା। କାଲ୍ ସକାଲେ ଦେଲେ ନି ହେ। ମତେ ଚିହ୍ନିନି। ମୁଇଁ ପୁରା ଇନୋର ରେବୁ। ସକାଲେ ନାଇଁ, ନାଇଁ ନାଇଁ ହୁଏ। ଏ, ଉହା ନାଇଁ ହୁଏ। ଫୋନ କାରବାର ଅଛେ। ହେଥି ଲାଗି ଦେଲି ମୋର୍ ମୋବାଇଲ। ଇଟା ବି କେନ୍ତା ଚାଲାସନ୍? ଏଥି ଦେଖିଲେ ହେଇଯିବା। କାଣା ହେବା? ଲଗେଇ ଫେର୍ ହେବା ଏଥି। ଆଚ୍ଛା, ଆଚ୍ଛା। ଆଉ ଏଗାକେ ଭିଡିଓ ଆଇବା। ଭିଡିଓ ଆଇବା। ହଁ। ଆଉ ଫୋନ କେନେ ହେବା? ନମ୍ବର କେନେ ଯାକବି ନମ୍ବର? ଏଇଠି। ନମ୍ବର ଯା, ମୁଇଁ ଫୋନ କହୁଛେଁ। 33। 334। 33। 33। 696969। 6969। ହଁ, ଲଗା। ହ୍ୟାଲୋ କର, ହ୍ୟାଲୋ କର। ହ୍ୟାଲୋ। ଶୁଭୁଛି କି ଦେଖ, ଶୁଭୁଛି? ହଁ, ଶୁଭୁଛି। ଶୁଭୁଛି, ହଁ, ହଁ। ହଁ, ଶୁଭୁଛି, ଶୁଭୁଛି। ହଁ। ପଇସା ଦେବୁ। ହଁ, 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 ଦଉଛି। ତୁ ବେଶୀ ରେଟ୍ ନଉଛୁ ୟାର। No, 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 no. ତୁ ବେଶୀ ରେଟ୍ ନଉଛୁ। ତୋର 10 ଟଙ୍କା। ଇଆଡ଼େ କିଛି ଖରାପ ନି ହେ ତ ଖରାପ ନି ହେ। ଯଦି ଖରାପ ହେଲେ କେନ୍ତା କରବି? ନାଇଁ ହୁଏ ତ। ନାଇଁ ହୁଏ। ଏ ଲେଖିକିରି ଦେ ମତେ, ଗ୍ୟାରେଣ୍ଟି ଦେ। ଲେଖିକିରି, ଏଟା ମୋଟା, ଏଟା ଲେଖା ହେଇଛି। ଓ, ଲେଖା ହେଇଛେ। ହଁ। ହଁ, ଏଇଟା ଲେଖା ହେଇଛେ। ହଁ। ଏଇଟା ନାଇଁ ଖରାପ ହୁଏ। ଆଚ୍ଛା। ସେଟା ଖରାପ ହେଇଯିବା। ଏଇଟା ଖରାପ ହେଇଯିବା। ହଁ। ଭିଡିଓ କଲ୍ ଯିବା ଇନେ? ହଁ? ଭିଡିଓ କଲ୍, ଭିଡିଓ କଲ୍ ଏନ୍ତା ଦେଖସନ୍ ଯେନ୍ତା। ହେଟା ଆଦେ ଭିଡିଓ କଲ୍। ହେବା। अच्छा, क्या करता है? लिखता है वो। हाँ, हाँ, ये माचिस काड़ी ने लिखता है। हाँ। ଗ୍ୟାରେଣ୍ଟି ଆଛେ? ହଁ। ଠିକ୍ ଅଛେ। ମୁଇଁ जाता हूँ ତାହେଲେ। ବଥି ଲଗା ଢୁକବା। ହଁ? ବଥି, ସେ ବଥି ଢୁକବା। ହଁ, ବଥି ଢୁକବା ଯେ ଇନେ ବି ଢୁକି ଯିବା। ହଁ, ଠିକ୍ ବସିଥା। ହ୍ୟାଲୋ? ହଁ, ହ୍ୟାଲୋ। ହଁ। ହ୍ୟାଲୋ, କେତେବେଳେ ଆଇବୁ ସଜେଇକେ? ଓହୋ। କେତେବେଳେ ଦୁକାନକେ ଯିବି କି? ଇଲା ତ ଆଇବୁ କହିଥିଲି। ହଁ, ଗୁଟେ ତ ଚାଲୁଥିବା। ଚାଲଲା ନା କି ଗୁଟେ ତ? ହଁ, ହଁ, ଗୁଟେ ଚାଲୁଛେ ଆଉ ଗୁଟେ ଖରାପ ଟିକେ ହେବା ନେ ଅଛେ। ଗୁଟେ ଖରାପ ହେଇଛି? ହଁ। ହଁ, ନହେଲେ। ହଁ, ହଁ। ଇତାର ନେଟୱାର୍କ ଟିକେ ପ୍ରୋବ୍ଲେମ ଅଛେ ୟାର। ନେଟ୍। Tower, tower. ଖାଲି ଦିଶୁଛେ ଇଏ। ଗୁଟେ ଚାଲୁଛି, ଗୁଟେ ଖରାପ ହେଇଗଲା ନା। ଇ ଟାୱାର ଖୁଟିଟା ଟିକେ ଠିକ୍ ସେ ନି ଆଇବା। ନାଇଁ ଆଇବା ହେଲେ ଆନ ଟାୱାରକେ ବନେଇଦେବି। Oh no! କାଟ। ଏଛେନ୍ ଫୋନ୍ କରୁଥିଲି, ହେଁ, ଗୁଟେ ଜାଗାକେ ଲଗଉଥିଲି, ଇଏ ଆଧା ବାଟେ ସଟକି ଗଲା, ଆଉ କିଛି ଶୋ ବାବା, ଶୋ ବାବା ତ। ଇରେ ଆଗୋ, କେନେ ଖରାପ ହେଇଛେ କି ଦେଖ। ହ୍ୟାଲୋ ବୋଲବେ, କଟ୍ ହେଇଯାଉଛେ। ମୁଁ ତ ହ୍ୟାଲୋ ବୋଲଲେ ଫେର୍, ଆନ୍ ତ ହ୍ୟାଲୋ, ହଁ ତ ଫଟ୍ ନାଇଁ ହେବାଇ ମତେ। ତୋର୍ ବେଲେ ସିନା ନି ହେବାର୍, ଇଏ ମୋର୍ ବେଲେ ଫୋନ୍ ହ୍ୟାଲୋ କାଁ କରୁଛ ବୋଲବାକେ ଇଏ ଫଟ୍ ହେଇଯାଉଛେ ୟାର। କାଇ ଫଟ୍? Oh no! ଇଏ ଅଧା ବାଟେ ସଟକି ଯାଉଛେ। କାଇ ଅଧା ବାଟେ? ଇ କାଥା ଲାଗଲା ବେଲେ, ଇ ଅଧା ବାଟେ ସଟକି ଯାଉଛେ। ଇ ତାର୍ ନିକେ ଅଧା ବାଟେ ସଟକି ଯାଉଛେ ଆଉ ବୋଲତା ନାଇଁ ହବା କଥା ଲାଗି। ହଁ, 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 ହେଇଟା, ହେଇଟା। ସାନ ଭିତରକେ। ହେ ନାଇଁ, ଭିତରେ ଖରାପ ହେଇଛେ, ୟା ତୁଇ ବାହାରେ ଖାଲି ଦେଖୁଛୁ ଯେ। ଛାଡ଼, କିନ୍ତା ବେଟି ଲଗେଇବି, ଦେଖ। ହଁ, ହଁ, ଇଏ। ପଇସା ଗୁଟେ ଭରିବି ଏଠି। ପଇସା ଭରଲେ ଯାଇ ହେବା। ଏ ପଇସା ଭରଲେ ଚଲବା, ହେଥି ଲାଗି ନି ଚଲବାର, ଇଏ ଅଧା ବାଟେ ସଟକି ଯାଉଛେ। ପଇସା ନାଇଁ ଭରି ତମେ। ହଁ, ହଁ, ହଁ। ହେଥି ଲାଗି ନାଇଁ ଚଲବା। ହଁ, ହେଥି ଲାଗି ନି ଚଲୁଥିବା ୟାର। ଏଛେନ୍ ମୁଇଁ ବି ବୁଝି ପାରଲି ୟାର। ରୁହ, ଏଇ ପଇସା ଭରି। ହ୍ୟାଲୋ? ହଁ, ଚାଲଲା ରେ, ଚାଲଲା। ଚାଲିଗଲା ରେ, ଚାଲିଗଲା। ହଁ, ଚାଲଲା। ଏଛେନ୍ ଚାଲବା ତ? ହଁ, ଚାଲଲା। ଠିକ୍ ଅଛି। ଆଉ ତାହେଲେ ଯଦି ଖରାପ ହେଲେ ଅଲଗା ଦୁକାନକେ ଯିବି। ହଁ, ତୋର ମୋବାଇଲ ଫେରେଇ ଦେବି। ଆଉ ମୋର୍ ପଇସା ଦେଇଦବୁ। ହଁ, ହଁ, ହଁ।